ܫܠܡܐ ܥܠܘܟܘܢ. ܡܘܪܝ. ܫܝܢܐ ܪܒܝ ܕܘܝܕ. ܕܐܟܝ، ܟܝܦܘܟ؟ ܠܐ ܩܡ ܩܛܠܐ؟ ܪܒܝ ܕܘܝܕ ܐܢܫܐ. ܒܣ ܐܢܐ ܫܝܢܐ، ܐܢܫܐ ܫܒܘܩ ܠܗ ܒܫܝܢܐ، ܦܩܕ. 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 ܗܕܟ ܗܘܝܐ ܦܩܕ. ܦܩܕ ܐܚܘܢܐ، ܦܩܕ. ܦܩܕ. ܒܫܝܢܐ، ܒܫܝܢܐ، ܒܫܝܢܐ. ܪܒܝ، ܡܢ ܕܚܫܬ ܬܣܘ ܐܕܘܟܬܐ، ܗܝܟ ܕܚܙܝܘܟ. ܠܐ ܐܬܝܬ ܡܚܝܬ ܚܕ ܥܝܢܐ ܦܠܚ̈ܐ. ܝܥܢܝ ܐܚܟܝ ܓܘ ܨܝܢ̈ܐ ܚܙܚ ܠܘܟ. ܐܚܪ ܐܢܐ ܐܬܝܢ. ܐܢܬ ܐܬܝܬ ܒܫܝܢܐ، ܐܬܝܬ ܠܥܝܢܢ ܘܪܫܢ، ܗܡܢ ܒܘܗܪܢܐ ܠܘܟ ܐܕܘܟܬܐ، ܕܪܝ ܠܘܟ ܒܘܪ̈ܟܬܐ ܓܘܗ، ܓܫܩ، ܓܫܩ ܒܗܪܐ، ܡܢ ܟܠ ܕܘܟܬܐ ܒܗܪܐ ܦܠܛܐ ܝܠܗ، ܡܢ ܟܠ ܕܘܟܬܐ. ܐܢܐ ܝܘܢ. ܐܢܬ ܠܥܝܢܝ ܘܪܫܝ، ܦܩܕ ܪܒܝ، ܦܩܕ، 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 ܦܩܕ. ܐܝܘ ܦܣܕܘܠܐ، ܦܩܕ، ܦܩܕ. ܦܩܕ، ܦܩܕ ܪܒܝ. ܦܩܕ ܬܘܠ ܡܝܙܘܟ ܙܚܡܬ. ܠܐ، ܐܢܐ ܠܐ ܚܒܝܬܘܢ. ܕܘܠܝ ܟܘܪܣܝܘܟ ܪܒܝ، ܦܩܕ. ܠܐ، ܒܐܠܗܐ ܠܐ ܚܒܝܬܘܢ. ܐܝܟ ܕܒܥܝܬ. ܩܡ ܟܠ ܡܢܕܝ ܒܫܝܢܐ ܐܬܐ ܠܘܟ ܪܒܝ. ܒܫܝܢܐ ܓܢܘܟ. ܕܘܙܘܬܐ ܐܡܪܝ ܡܚܙܢܘܟ ܐܗܐ ܒܝܬܐ. ܐܗܐ ܒܝܬܐ ܝܠܗ ܒ25 ܡܠܝܘܢ̈ܐ. 25 ܡܠܝܘܢ̈ܐ؟ ܩܡܘ؟ ܐܢ ܕܝܠܗ ܚܕܟܐ ܥܒܕܚ ܠܗ 50. ܩܡܘ؟ ܐܢܐ ܒܐܡܪܢܘܟ ܩܡܘ ܪܒܝ، ܣܒܒ ܐܘܐ ܢܦܝܠܐ ܝܠܗ ܟܣ Opera House. ܝܥܢܝ ܦܬܚ ܠܘܟ ܦܢܓܪܐ، ܒܬ ܚܙܝܬ ܠܗ Opera House. ܐܝܢܐ ܪܚܩܐ ܝܠܗ. ܪܚܩܐ ܝܠܗ؟ ܡܙܝܕܚ ܠܗ، ܥܒܕܚ ܠܗ double. ܘܟܘܢܬܪܟܬ ܕܘܠܗ ܗܙܪ. ܐܝܢܐ ܡܢ ܩܕܡ ܓܪܫܐ ܕܪܢܐ ܪܒܝ، ܒܣ ܗܠ ܚܕ دقيقة. ܕܘܙܘܬܐ. ܦܩܕ ܪܒܝ. ܒܣ. ܠܐ ܕܩܪܐ، ܠܐ ܕܩܪܐ ܢܝܠܘܟ. ܕܘܙܘܬܐ ܪܒܝ، ܐܗܐ ܝܠܗ contract ܐܝܟ ܕܐܡܝܪܢ، ܕܘܠܗ ܟܡܐ ܕܒܥܝܬ ܡܬܚ. ܐܚܟܝ ܒܣܦܪܚ ܚܕ ܓܪܫܐ ܕܪܢܐ ܡܢܘܟ. 75 ܡܠܝܘܢ̈ܐ. ܡܘܕܝ ܐܡܪܐ؟ 75 ܡܠܝܘܢ̈ܐ. 75. ܘܐܢ ܠܐ ܡܚܒܬ ܡܢ double ܥܒܕܚ ܠܗ triple. ܣܒܒ ܐܗܐ ܒܝܬܐ ܐܢܬ ܓܫܩܬ ܒܝܗ. ܐܒܪܡ، ܚܙܚ ܗܝܟ ܚܠܝܬܐ. ܐܒܪܡ ܗܝܟ ܚܠܝܬܐ. ܡܘܪܝ ܐܢܬ ܡܢܝ؟ ܘܕܐܟܝ ܥܒܪܘܟ ܠܐܟܐ ܐܠܢ؟ ܐܢܐ ܝܘܢ ܕܘܝܕ. ܕܘܝܕ؟ ܐܢ ܕܘܝܕ. ܪܒܝ ܕܘܝܕ؟ ܪܒܝ ܕܘܝܕ. ܘܡܘܪܝ، ܐܢܬ ܡܢܝ ܝܘܬ؟ ܐܢܐ؟ ܗܐ؟ ܩܡܘ ܠܐ ܒܥܝܬܘܢ ܘܟܠܝܢܐ؟